ଯଶୋଦାକେ 4 ଦିନ କଣ୍ଟ ଦେଇଥିଲେ ଭଗବାନ। ହଁ, ହଁ। 4 ଦିନ ବାଗେ ରହମି ବୋଲିଥିଲେ, ନାଇଁ କେଁ? ହଏ, ହଏ। ଆର୍ କେନ୍ କେନ୍ ଦିନ କେନ୍ଥିନ ଲାଗି ସେ ଗୁଟେ ଗୁଟେ ଦିନ ରହିଲେ ଜାନିଛ? କେନ୍ଥିନ ଲାଗି? ସଖା। ଓ! ବୁଝାବାର କେ ପଡବା। ହଁ ବିଲା। କେନ୍ ବାବଦରେ କହମା ଜାନିଛ? ହଁ। ଏ କାହେଁ ଲାଜେ ଭାଙ୍ଗୁ ମୋର ଆସ ଗୋ ମୋର ନାରୀ ଏ କାହେଁ ଲାଜେ ଭାଙ୍ଗ ମୋର ଆସରେ ମୋର ନାରୀ ଏ କାହେଁ ଲାଜେ, କାହେଁ ଲାଜେ ଭାଙ୍ଗୁ ମୋର ଆସ। ଛାଡ଼ି ଦେ। ଆରେ କେତେ ଆଶା ନାଇଁ କରି କରି ଆସିଥିଲା। ଆରେ ବିଶ୍ୱାସରେ କାଏଁ ଦେସ, ଏ ବିଶ୍ୱାସରେ କାଏଁ ଦେସ ବିଷ ଗୋ ମୋର ନାରୀ ସବ। ବିଶ୍ୱାସରେ କାଏଁ ଦେସ ବିଷ ଗୋ ମୋର ନାରୀ ଏ କାହେଁ ଲାଜେ, କାହେଁ ଲାଜେ ଭାଙ୍ଗ ମୋର ଆସ। ସଖା ହୋ, ଏ ଯଶୋଦା ମାତାଙ୍କୁ ମୋର କହିଥିଲି ରାମା ବର ଗୋ, କହିଥିଲି ରାମା ବର। 4 ଦିନ ମୁଇଁ ରହିଣ, ଏ ଗୃହକୁ ଫେରିବି ପୁଣ, ମୁଇଁ ଗୃହକୁ ଫେରିବି ପୁଣ। ଏ ତୋ ପ୍ରେମକୁ କରିଥିଲି ଆସରେ ମୋର ନାରୀ ଏ କାହେଁ ଲାଜେ, କାହେଁ ଲାଜେ କରୁଛ ନିରାଶ। ମାଇ ଗୋ, ଆଗୋ ତ୍ରେତୟା ଯୁଗରେ ଜାଣ, ଦେଖ ଶୂର୍ପଣଖା ପୁଣ ରେ, ଦେଖ ଶୂର୍ପଣଖା ପୁଣ। ମୋ ପ୍ରେମ ପାଗଲି ହୋଇ, ମନରେ ଦେଖ ଭାବଇ ରେ, ମନରେ ଦେଖ ଭାବଇ। ପତି ବୋଲି କରିଥିଲା ଆସରେ ମୋର ନାରୀ ସବ। ଏ ପତି ହେବ କରିଥିଲା ଆସରେ ମୋର ନାରୀ ଏ କାହେଁ ଲାଜେ, କାହେଁ ଲାଜେ କରୁଛ ନିରାଶ। ସଖା, ସେହି ତ୍ରେତୟା ଯୁଗରେ ପଞ୍ଚବଟୀ ବନକେ ଆସେ କିଏ? ସେଇ କୁବଜା। କୁବଜା ରୂପରେ ଜନ୍ମ ହେଲା କିଏ? ସେଇ ଶୂର୍ପଣଖା। ଯେ ରାମଚନ୍ଦ୍ର ଭଗବାନ ବୋଇଲେ, ଏଇ ଜନ୍ମେ ମତେ ନାଇଁ ପେଇପାରୁ, ତୁଇ କେବଳ ଦ୍ୱାପର ଯୁଗରେ କୁବଜା ନାରୀ ରୂପରେ ଜନ୍ମ ହେବୁ। ହଁ। ଆଉ ତୋର ତିନଟା କୁଜ ଥିବା। ହଁ ବିଲା। ଆଉ ତୁଇ ଅସୁନ୍ଦରୀ ହେଇକରି ଥିବୁ। ହଁ। ସୁଗନ୍ଧ ଚନ୍ଦନ ରଖିଥିବୁ। ହଁ। ଆଉ ମୁଇଁ ଯେତେବେଲେ ମଥୁରା କଟକକେ ଯିମି, ଆଚ୍ଛା। ସେହି ଜାଗାରେ ମତେ ଦେଖବୁ। ହଁ। ଆଉ ତୋର ଅସୁନ୍ଦରଟା ମୁଁ ସୁନ୍ଦରୀ କରିଦେମି, ଆଉ ରାତେ କର ଲାଗି ତୋର ଗୃହରେ ରହେମି ବୋଇଲେ। ହଁ ବିଲା। ଆଗୋ ତେଣୁ କରି ଶୂର୍ପଣଖା କୁବୁଜା ରୂପରେ ଲେଖା ରେ, କୁବୁଜା ରୂପରେ ଲେଖା। ତାର କୁଜକୁ ହରିଣ ଦେଲା ସୁଗନ୍ଧ ଚନ୍ଦନ ରେ, ଦେଲା ସୁଗନ୍ଧ ଚନ୍ଦନ। ଏ ରାତେ ପାଇଁ କରିଥିଲା ଆସରେ ମୋର ନାରୀ ସବ। ଏ ଦିନେ ପାଇଁ କରିଥିଲା ଆଶ ଗୋ ମୋର ନାରୀ ବିଶ୍ୱାସରେ, ବିଶ୍ୱାସରେ କାଏଁ ଯେ ଦେସ ବିଷ। ସେହି କୁବୁଜା ନାରୀ ଗୃହରେ ସୁଗନ୍ଧ ଚନ୍ଦନ ମାଖି କରି ଭଗବାନ ରାତିକ ଲାଗି ଦିନେ କଟିଗଲା। ହଁ। ତାରପରେ କାଣା ହେଲା ଜାନିଛ? ଆଗୋ ଯେତେବେଳେ ବନ୍ଧି ଘରେ ହେ ଜନ୍ମ ହେଲି ମୁଇଁ ଗୁପ୍ତରେ ଗୋ, ଜନ୍ମ ହେଲି ମୁଇଁ ଗୁପ୍ତରେ। ବାସୁଦେବ ନେଲା ବେଲେ ଉଗ୍ରସେନ ପଥ ଉଗାଲେ ଗୋ, ଉଗ୍ରସେନ ପଥ ଉଗାଲେ। ଯେତେବେଳେ କଂସ ବନ୍ଦୀ ଘରେ କୃଷ୍ଣ ଜନ୍ମ ହେଇଛନ୍, ହଁ। ପିତା ବସୁଦେବ ନେଉଛନ୍, ସେହି ସମୟରେ ଉଗ୍ରସେନ ବାଟେ ଛେକିଛନ୍। ହାୟ, ହାୟ। ଯେତେବେଳେ ପଥ ଉଗାଲିଛନ୍, ହଁ। ତେଣୁକରି କହିଲେ, ହେ ଶଙ୍ଖ ଚକ୍ର ଗଦା ପଦ୍ମ ଭଗବାନ ଚତୁର୍ଦ୍ଧା ମୂରତି ଦେଖେଇଦେଲେ। ହଁ। ତେଣୁକରି ଉଗ୍ରସେନ ବୋଇଲେ, ହେ ପ୍ରଭୁ, ମୁଇଁ ତ ଚତୁର୍ଦ୍ଧା ମୂରତି ଦେଖିକିରି ମୁଇଁ ଧନ୍ୟ ହେଇଗଲି। କିନ୍ତୁ ତମର ପାଦଟା ଦିନେ ବି ମଥୁରାରେ ପଡ଼ବାର କଥା, ଆଉ ତମର ପାଦକେ ଟିକେ ମୁଇଁ ଧୋଇବାର କଥା। ତେଣୁକରି ଭଗବାନ ବୋଇଲେ, ଶୁଣ ଉଗ୍ରସେନ, ମୁଇଁ ବାଧ୍ୟ ଆସମି, ଆଉ ଦିନକ ଲାଗି ରହେମି ବୋଇଲେ। ତେଣୁକରି କାଣା ହେଇଛେ ଜାନିଛ? କାଣା ହେଇଛେ? ମଥୁରାକୁ ଯେ ଆସିଣ, ଏ ଦେଲି ପାଦର ଦର୍ଶନ ରେ, ଦେଲି ପାଦର ଦର୍ଶନ। ଏ ଦିନେ ପାହିଁ କରିଥିଲା ଆଶ ରେ ମୋର ନାରୀ, ଏ ଦିନେ ପାହିଁ କରିଥିଲା ଆଶ ରେ ମୋର ନାରୀ, କାଇଁ ହେଲା ଯେ, କାଇଁ ହେଲା ଯେ କର ନିରାଶ। ସଖା, ଆରେ ଗଲା ଦିନ, ତାରପରେ କାଣା ହେଲା? ଏ ମୋର ବାତ୍ସଲ୍ୟ ଜନନୀ ପୁଣ, ଏ କରିଥିଲା କେତେ ଧ୍ୟାନ ରେ, କରିଥିଲା କେତେ ଧ୍ୟାନ। ଏ ତାଠାରେ ପ୍ରବେଶ ହେଲି, ରାତିକ ଲାଗି ରହିଲି ଗୋ, ତାର କ୍ଷୀର ଗୋ ଖାଇଲି। ସେହି ମୋର ବାତ୍ସଲ୍ୟ ଜନନୀ ମାତା ଦେବକୀ, ସେମାନେ ବି ଅପେକ୍ଷା କରିଥିଲେ ରାତିକ ଲାଗି ବୋଲିକରି। ପରେ ଦିନକ ଲାଗି ବୋଲିକରି ସେ ମାତାଙ୍କର କ୍ଷୀର ଖାଇକରି ଦିନେ ରହିଗଲି। ଆରେ ତିନି ଦିନ ହୋଇଗଲା ଶେଷରେ ମୋର ନାରୀ ବିଶ୍ୱାସରେ, ବିଶ୍ୱାସରେ କାଇଁ ଯେ ଦେସ ବିଷ। ସଖା, ଗଲା 3 ଦିନ ଗଲା। ହଁ। 4 ଦିନ ଲାଗି କଣ୍ଟା ଦେଇଥିଲେ ବୋଲଛନ୍ ଆଉ ରାତ ରହେ। କାଣା ହେଇଛେ ଜାନିଛ? କାଣା ହେଇଛେ ପିଲା? ଆଗୋ ତ୍ରେତୟା ଯୁଗରେ ଜାଣ। ଆଗୋ ତ୍ରେତୟା ଯୁଗରେ ଜାଣ। ବଧ କରିଥିଲି ସେ ଦଶାନନ, ସେ ଦଶାନନ ଗୋ। ମତେ ରାବଣ ପୁଣ ସଜନୀ ଗୋ। ଯେତେବେଲେ ରାମଚନ୍ଦ୍ର ଭଗବାନ ବ୍ରହ୍ମାସ୍ତ୍ର ମାରି ଦେଇଛନ୍, ରାବଣ ମୃତ୍ୟୁ ସମୟରେ ବାବୁରେ ଲଢ଼ି କରୁଛେ। ସେ ସମୟରେ ରାବଣ ନିକେ ଆମେ ଯାଇଥିଲେ କିଏ? ଲକ୍ଷ୍ମଣ ଏବଂ ରାମଚନ୍ଦ୍ର ଯାଇକରି ଅଛନ୍ ସେ ଜାଗାରେ। ଆଉ କାଣା କହୁଛନ୍, ଶିଖୁଛନ୍ ବାବୁ। ସେହି ସମୟରେ ରାଜନୈତିକ ବିଦ୍ୟା ଶିଖିଲେ ଯେତେବେଲେ, ରାବଣକେ କହିଲେ, ତମେ ଯେନ୍ଟା ମାଗୁଛ ଅନ୍ତିମ ସମୟରେ ମାଗ। ତେଣୁ ରାବଣ କାଁ ବୋଇଲେ, ହେ ପ୍ରଭୁ, ଏ ତମର ଚତୁର୍ଦ୍ଧା ମୂରତି ଦେଖି, ତୁମର ଚତୁର୍ଦ୍ଧା ମୂରତି ଦେଖି ପ୍ରାଣ ଗଲେ ମୁଇଁ ହୋଇବି ସୁଖୀ, ହୋଇବି ସୁଖୀ ଯେ। ମତେ ବର ଦିଅ ଭଗବାନ ସୁଜନେ ହୋ। ଯେ ରାବଣ ବୋଇଲା, ହେ ପ୍ରଭୁ, ଯଦି ମତେ ବର ଦେବାର୍କେ ଚାହୁଁଛ, ଶଙ୍ଖ ଚକ୍ର ଗଦା ପଦ୍ମ ଚତୁର୍ଦ୍ଧା ମୂରତି ଯେଭେ ଦେଖିବି ପ୍ରଭୁ, ତୁମର ଦର୍ଶନ କରି କରି ତାପରେ ମୁଇଁ ମୁକ୍ତି ପଥ ହେବି। ତେଣୁକରି ଭଗବାନ କାଣା କଲେ? କାଣା କଲେ? ଆହା, ଶ୍ରୀରାମ ବୋଇଲେ ଶୁଣ ରାବଣ, ଦ୍ୱାପର ଯୁଗରେ କଂସ ରୂପରେ ତୁଇ ହେବୁ ଜନମ। ଆରେ ମୋର ନାମ ହେବ କୃଷ୍ଣଟି ଜାଣ, ମତେ ଦେଖି ତୋର ଯିବ ପରାଣ ଯେ ପରି ଦିଲେ କହି। ଆଗ ତେଣୁ କରି ଦେଖ ସେ ମୂଢ଼ ରାବଣ, କଂସ ରୂପେ ଜନ୍ମ ହୋଇ ପ୍ରାଣ ମିତ। ଏ କଥା ଅଟଇ ସତ ଗୋ। କୃଷ୍ଣ ଅଭିନୟରେ ମନମୁଗ୍ଧ ହୋଇଥିଲେ ଆଜ୍ଞା। ଏକ ଭାରତ ମୁଦ୍ରା ପ୍ରଦାନ କରିଛନ୍। ସଦା ସର୍ବଦା ଭଗବାନ ତାଙ୍କର ମଙ୍ଗଳ କରିବ ବୋଲ ଆନନ୍ଦେ କହ ଏକବାର। ହରି ବୋଲ। ଆଗୋ ଯାହା ଜାଣିଥିଲି କହିଲି ମୁଇଁ, ଏହି କଥାରେ ମାଇଁ ଗୋ ସନ୍ଦେହ ନାହିଁ। ଆଗୋ ଯାହା ଜାଣିଥିଲି କହିଲି ମୁଇଁ, ଏ କଥାରେ ମାଇଁ ଗୋ ସନ୍ଦେହ ନାହିଁ। ଆଗୋ ଗୋଟି ଗୋଟି କରି ଗୋ ବୁଝାଇ କହିଲି, ଭଣିଲେ ସେ ଦୁହିନ ପ୍ରାଣ ମିତ, ଯାହା ପୁରାଣେ ରଚିତ ଗୋ। ଯାହା ପୁରାଣେ ରଚିତ ପ୍ରାଣ ମିତ, ଏ କଥା ଅଟଇ ସତ ଗୋ। ସଖା ହୋ, ଆରେ ଦିଆ କେ ଥୋର, ଦିଆ କେ ଟାଟ ଦିଆ। ଦେଇଥିଲେ ପାଇ, ଆର୍ ବୁଣିଥିଲେ ଦେଇ। ଦେଇ ବୋଲଛେ। ଆରେ ମୋର ମାଇ ଘରେ କାଁ ବୋଇଲେ? କାଁ ବୋଇଲେ? ଇହାଦେ ବର୍ତ୍ତମାନ କହିଲେ ଯେ, ହେ ତ୍ରେତୟା ଯୁଗରେ ଦୁଇ ଦୁଇ ଥର ମୁଇଁ ଆତ୍ମହତ୍ୟା କଲି। ଷଷ୍ଠମରେ ବେଦମତୀ ରୂପରେ ଯେତେବେଳେ ଜନ୍ମ ହେଲି, ସେ ପାପିଷ୍ଠ ରାବଣ ମୋର ଦେହକେ ଛିଦେଲେ, ଥରେ ଆତ୍ମହତ୍ୟା କଲି। ଆଉ ପାତାଳକେ ଗଲା ବେଳେ ସେହି ସମୟରେ ପୁଣି ଥରେ ଆତ୍ମହତ୍ୟା କଲି। ମାଇ ଯଦି ପାତାଳକେ ପଳେଇ ଗଲେ, ତେଣୁ କରି କାଣା ହେଇଛେ ଜାନିଛନ୍? ଆରେ ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ଆର୍ କେ କରବା? ହାୟ ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ଦେଖ, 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 ଗଜରା କେନ୍ତା ଦିଶୁଛେ ଦେଖ। ହାୟ ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତେ ସୁନ୍ଦରୀ କିଏ କରିଛେ? ସାଜିଛେ। ଏଥର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ହେ ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ସଖା ହୋ, ଆଗୋ ତ୍ରେତୟା ଯୁଗର କଥା ମାଇ ଗୋ କହିବ ବହନ। ତ୍ରେତୟା ଯୁଗରେ ଯେତେବେଳେ ମୁଇଁ ରାମଚନ୍ଦ୍ର ଅବତାର ହେଇଛେ, ମାଇ ତ ସୀତା ହେଇଥିଲେ। ଆଗୋ ମତେ ଛାଡ଼ି କରି କିମ୍ପା ମାଇ ଗୋ ଗଲ ପାତାଲ ଭୁବନ। ରାଧା କୃଷ୍ଣ ହେଲେ ଜୀବ ପରମ ଜୀବ ଆତ୍ମା, ରାମ ସୀତା ବି ହେନ୍ତା ଜୀବ ଆତ୍ମା। ତେଣୁକରି ହେ ରାମଚନ୍ଦ୍ର ଭଗବାନକେ ଛାଡ଼ି କରି କାଇଁ ହେଲା ଯେ ସୀତା ପାତାଳ ଗଲେ। ହୋ! ଆଗୋ ମତେ ଛାଡ଼ି କରି ମାଇ ଗୋ ଗଲ ପାତାଳ ଭୁବନ। ଆରେ ଏ କଥାକେ ଶୁନବାକେ ମୋର ମନ ବୋଲୁଛେ। ଏ କଥାକେ ଶୁନବାକେ ମୋର ମନ ବୋଲୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ହେ ରସେଇ ବସେଇ ଗୀତେ ବିପିନ ଲେଖିଛେ। ହେ ରସେଇ ବସେଇ ଗୀତେ ବିପିନ ଲେଖିଛେ। ଏ ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ କରିଛେ? ସଖା, ସୀତା ମାତା କାଇଁ ହେଲା ଯେ ରାମଚନ୍ଦ୍ରକେ ଛାଡ଼ିକରି ପାତାଳକେ ପଳେଇ ଗଲେ, ପାତାଳଗାମୀ ହେଲେ। ଏ କଥା ଯଦି ମୋର ମାଇ ଘରେ ବୁଝେଇ ଦେବେ, ତାହେଲେ ଏଇଟା ମୋର ମାଇ ବୋଲିକରି ବିଶ୍ୱାସ କରବେ। ଆର୍ ଗୁଟେ ଫେନ୍ କାଣା ଅଛେ? ଯେ ବନି ଲୋ, ସେ କେତେ ଯୁଗର କଥା ଲୋ ବନି। ହଏ, ହଏ। ଇ କଥା କାଣା ଆମର ମନେ ଅଛେ, କୁହେମା କା ଲୋ ବନି? ଦେଖନୁ, ଆମେ ଭେଲ୍ ମେଜି ଟୁକେଲ ଲୋକ୍, ଭାଙ୍ଗୁଡ଼ା କୁକାଲାଟା ସରିଗଲା ଯେ କଥା ଗୁଟେ ପଚରେଇ ଦେନୁ। ହଏ, ହଏ। ତାପରେ ବି ଆମକୁ ପଚରାବେ ଯେ। ହଁ, ହଁ, କହ, କହ। ଭାବକେ କାଁ ହେଲା, ଦେଢ଼ ଶ୍ୱଶୁର ନି ଛେ ଯେ କହେବ। ଦେଢ଼ ଶ୍ୱଶୁର ଭାବର କଥା କହେବ। ବାବୁରେ, ସେ ବୁଢ଼ା କହିକରି ଜାନଲା କାନୁ। ଦେଢ଼ ଶ୍ୱଶୁର ମାନେ କାହେଲେ ଭାବ ମାନେ ଅଛ, ହେଟା କହିବ ପରେ। ଆଜ୍ଞା, ଅତି ସୁନ୍ଦର ଭାବରେ ଗୋଟେ ପ୍ରଶ୍ନ କଲେ। ହଁ। ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍ ମଧ୍ୟ। ହଏ, ହଏ। ଏବଂ ଗୋଟେ ପ୍ରଶ୍ନଟେ କରିଛନ୍। ହଁ।